ཡ་ཇུ་ལེ། དེ་ནི་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནི་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། དེ་ནས་སོང་པ་སང་ན་ད་མདང་ན་ཞག་དང་ཙོགས་ལ་དེ་ནས་འཇམ་མགོན་བླ་མ་ཙོང་ཁ་པ་ཆེན་པོས་དེ་ནས་མཛད་པའི་དེ་ནས་ཡོན་ཏན་གཞིར་གྱུར་མ་འཆད་པ་ལ་རྩ་བའི་ས་བཅད་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས། དེ་ནས་ད་བསྟེན་ནས་བློ་སྦྱང་བར་སྨོན་པ་ལ་ཡང་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། དེ་ནས་སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ། ས་བཅད་རྣམ་པ་གསུམ་གྱི་ནང་དེ་ནས་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པའི་ནང་ང་དང་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་དེ་ལ་ཡང་དེ་ནས་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། འཆི་བ་མི་རྟག་པ་དྲན་པ། དེ་ནས་ལས་འབྲས་ལ་ངེས་པ་རྙེད་པར་སྨོན་པ། དེ་ནས་དགེ་སྡིག་བླང་དོར་ལ་དེ་ནས་དུས་རྟག་ཏུ་བརྩོན་པར་སྨོན་པ་ཟེར་ཏེ་ས་བཅད་རྣམ་པ་འོ་ད་ང་དང་དེ་ནས་བཞི་ཡོད་པའི་ནང་དེ་ནས་དགེ་སྡིག་བླང་དོར་ལ་འོ་ད་དེ་ནས་དུས་རྟག་ཏུ་བརྩོན་པར་སྨོན་པ་ཟེར་མཁན་ནི་སྐོར་ལ་དེ་ནས་ག་ང་དང་རྩ་བའི་ནང་ཉེས་པའི་ཚོགས་ཕྲ་ཞིང་ཕྲ་བ་རྣམས་ཀྱང་སྤོང་བ་དང་། དགེ་ཚོགས་མཐའ་དག་སྒྲུབ་པར་བྱེད་པ་ལ། རྟག་ཏུ་བག་དང་ལྡན་པར་བྱིན་གྱིས་རློབས་ཟེར་ཏེ་གསུངས་ཡིན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་འི་ཚིག་འགྲེལ་བོ་ཁྱེར་ཏེ་ནང་དང་དེ་ནས་ང་དང་འི་སྔན་མའི་ནང་ང་དེ་ནས་ཞུ་ཚར་ཏེ་ཡིན་ཧ་ལེ། ག་ཁྱེར་ཏེ་ནང་ཉེས་པའི་ཚོགས་ཕྲ་ཞིང་ཕྲ་བ་རྣམས་ཀྱང་སྤོང་བ་དང་། དགེ་ཚོགས་མཐའ་དག་སྒྲུབ་པར་བྱེད་པ་ལ། རྟག་ཏུ་བག་དང་ལྡན་པར་བྱིན་གྱིས་རློབས་ཟེར་མཁན་ནི་ཚིག་སི་དོན་དག་པོ་ག་ཟུག་ཞིག་ཡིན་ནོག་ཟེར་མཁན་པོ་ཅིག་དེའི་སྐོར་ལ་ང་དང་ཞུ་ཚར་བ་སང་ན་ཡང་སྐྱར་དེ་ནས་ལྡབས་ཏེ་ཞུ་མི་དགོས་ཤེས་བཅོས། ད་འོ་ན་ང་དང་ད་དགེ་སྡིག་ཧ་ལེ་ག་ཁྱེར་ཏེ་ནང་ཉེས་པའི་ཚོགས་ཡང་ན་སྡིག་པའི་ཚོགས། འོ་ད་ཕྲ་ཞིང་ཕྲ་བ་རྣམས་ཀྱང་སྤོང་ཟེར་མཁན་པོ་ཅིག། འོ་ད་སྤོང་ན་ག་ཟུག་གི་སྤང་དགོས་ས་ནོག་ཟེར་མཁན་པོ་ཅིག། དེ་ནས་ད་མདང་ན་ང་དང་ཞུས་ཧ་ལེ་ག་དེ་ནས་སྡིག་པ་མི་དགེ་བའི་ལས་ངན་པ་ག་ཟུག་ཞིག་ཡིན་ན་ཡང་ཆེན་མོ་ད་ང་དང་སྤོང་དང་སྤོང་། དེ་ནས་ཕྲ་ཞིང་ཕྲ་བ་ཟེར་མཁན་པོ་ཅིག་ཆུང་ཅིག་ནང་ཧ་ལེ་ཐ་ན་བཟུང་སྟེ་འོ་ད་མི་ལ་ཁ་ངན་ཚིག་ངན་ཟེར་ཅེས་ཤིག་དེ་ནས་ཚུན་ཆད་ན་བཟུང་སྟེ་འོ་སེམས་མི་ནང་ང་དེ་ནས་སྣང་བ་རྣམ་རྟོག་དེ་ནས་རྩོག་པོ་རེ་ག་བསམ་བློ་བཏང་ཅེས་ན་བཟུང་སྟེ་འོ་ད་དེ་ཚང་མ་ཁྱེར་ཏེ་ན་ང་དང་འོ་ཕྲ་མོ་བཞིན་དུ་སྤང་དགོས་ཟེར་ཀྱག། ཅི་ཡ་ཟེར་ན་དེ་འོན་མ་སྤང་ན་དེ་འོན་ནས་བཞག་སྟེ་དེ་ནས་ག་ཁྱེར་ཏེ་ན་ང་དང་སྡིག་པ་མི་དགེ་བ་རྒྱ་ཆེན་མོ་ཡོང་ཅེས་ལ་འོ་དེ་ནས་གོ་མ་ན་དེ་ནས་ཆུང་ཅིག་ཡོངས་པ་དེ་ནས་དེ་ཆེ་རུ་ཆེ་རུ་སོང་མང་ང་མང་ང་སོང་སྟེ་དེ་ནས་དེ་ག་ན་ང་དང་རྒྱས་ཏེ་ཡོང་པོ་ཅིག་དེ་ནས་ང་དང་བན་ཅིག་ག་སྡིག་པ་མི་དགེ་བ་མང་སྟེ་ཡང་ཆེན་མོ་བསགས་མཁན་རེ་གྱུར་རེད་ཀྱག། དཔེར་ན་ང་དང་རྩྭ་དེ་ནས་མེ་བཙའ་ཆུང་ཅིག་གིས་ཤིང་ནགས་ཐམས་ཅད་མེ་ཡ་སྲེག་ཡེ་ཞུ་ནོག། ཧ་ལེ། འོ་མེ་བཙའ་ཆུང་ཅིག་གིས་ཤིང་ནགས་ཐམས་ཅད་མེ་ཡ་སྲེག་ཉན་ན་འོ་ད་དེ་ན་ཙོགས་ལ་ང་དང་སྡིག་པ་མི་དགེ་བ་ཆུང་ཅིག་གིས་སང་འོ་ད་ང་དང་ཨེ་ནི་ག་སྐྱེ་བ་བརྒྱ་ཕྲག་སྟོང་ཕྲག་ཚུགས་པ་ཡང་འོ་དེ་ནི་རང་གཞན་མང་པོ་ཞིག་འོ་དེ་ནི་ག་དམྱལ་བ་ཡི་དྭགས་དུད་འགྲོའི་གནས་སུ་ཨེ་ནི་སྡུག་བསྔལ་དཔག་ཏུ་མེད་པ་མྱོང་ཅེས་ལ་འོ་ང་དང་དེ་ནི་ག་ཁྲིད་དེ་ཁྱེར་རེད་ཀྱག། སོང་པ་སང་ན་འོ་ད་སྡིག་པ་ཕྲ་མོ་ཞིག་ཡིན་ན་ཡང་འོ་ད་ང་དང་དེ་ནི་ག་སྤང་དགོས་ཤེས་པོ་མང་སྟེ་ཡང་ཨེ་ནི་ང་དང་ཁག་ཅན་ཆེད་ཀྱག། འོ་ད་དཔེར་ན་ང་ད་ཅི་སྔན་ལ་ཞུ་མཁན་ཙོགས་ལ་ང་དང་བསམ་བློ་ངན་པ་མི་འདྲ་མི་འདྲ་ཤར་ར་ནོག་པ། སེམས་སེ་ན་འོ་ད་ཁོས་ང་ཅིག་མ་ཟེར་ཚ་ཧེ། ཁོས་ང་ཁོས་དེ་ནས་ཅི་དོང་ཞིག་ཁ་ལས་བསམ་མ་བསམ་མ་ཧེ། འོ་ཁོའི་སྤྱོད་སྟངས་པ་ལྟ་ན་ད་ང་ཨི་ཟུག་ཞིག་བསམ་སྟེ་ཅ་འདུག། ང་རང་སང་ཁོ་ཨང་བ་ཅིག་ཅོ་གོ་སོགས་བསམ་སྟེ་འོ་ཟུག་ཞུ་མཁན་པོ་ཅིག་ཨེ་ནི་ང་དང་ནང་རང་ཁྱིམ་མཚེས་ཡིན་འགྲོ། རང་ནང་མི་སྤུན་ཟླ་ཕན་ཚུན་ཡིན་འགྲོ། འོ་རང་གཉེན་དྲུང་པོ་ཡིན་འགྲོ། འོ་དེ་ཚང་མ་མ་མཐུན་པ་མ་འཆམས་པ་རྣམ་རྟོག་གི་ཀ་ནས་ཡོང་བ་ཀྱག། སོང་དེ་ན་ཙོགས་ལ་ཁོས་ང་དང་ཨེ་ནི་ག་ད་ཙ་པིག་མང་པོ་ཟེར་པོ་ཅིག་ང་དང་བསམ་བློ་ངན་པ་ཁོའི་དོན་དག་ག་ཡང་མེད་ན་ང་དང་ཁོ་ལ་ལས་ངན་པ་དང་ཅི་དོང་ཅོ་ཅེས་ལ་བསམ་བློ་ངན་པ་མི་འདྲ་མི་འདྲ་འཁོར་རེད་ཀྱག། འོ་དེ་ཀ་ན་ང་དང་སྡིག་པ་མི་དགེ་བ་མ་མང་པོ་ཞིག་དཔེར་ན་ང་དང་ད་སྔན་ལ་ཞུས་ས་ལེ། གཅིག་པུ་འདུག་ན་སེམས་ལ་རྟོག། མང་པོ་ནང་དུ་ངག་ལ་རྟོག་ཟེར་ཏེ། རང་གཅིག་པུ་ཡོད་ཙ་ན་རང་གི་སེམས་ལ་བརྟག་དཔྱད་བཅོས་ཏེ་ཨེ་ནི་སེམས་སི་ནང་མི་དྲན་དགུ་དྲན་མང་པོ་དྲན་མ་བཅུག་ཟེར་ཏེ། བསམ་བློ་མི་འཁོར་དགུ་འཁོར་མང་པོ་བཏང་སྟེ་ཨེ་ནི་དེ་ན་ང་དང་གོམས་གཤིས་པོ་སྡིག་པ་དང་དགེ་བ་ཡིན་ན་སྡིག་པའི་ཕྱོགས་ལ་མང་ཡོད་པ་སང་ན་ཨེ་ནི་ང་དང་བསམ་བློའི་ནང་འོ་ད་སྡིག་པ་མི་དགེ་བའི་དེ་ནི་མདོར་བསྡུ་ན་བསམ་བློ་ངན་པ་དང་བསམ་བློ་དེ་ནི་ག་ཐུ་བ་ཉོན་མོངས་པའི་བསམ་བློ་མང་འཁོར་རིན་ཅིག་ཡོང་བ་ཀྱག། ཨེ་ནི་ཉོན་མོངས་པའི་བསམ་བློ་ཙམ་ཞིག་མང་ང་འཁོར་ན་ཡང་འོ་ད་དེ་ན་དེ་ཙམ་ཞིག་ང་ཏང་དེ་ནི་ག་ཁེ་ཏེ་ན་སྡིག་པ་མང་ང་བསགས་ཀྱག། ང་ཏང་བསོད་བདེ་བསོད་ནམས་པོ་ཉམས་སེད་ཀྱག། འོ་དཔེར་ན་ང་ཏང་ཕྱག་དཔེ་ངོ་ནས་ན་དེ་ཟུག་གསུངས་སེ་འདུག་ག་ལེ། ལྟག་ཆུ་ཆད་ན་རྫིང་བུ་སྐམ་པའི་རྟགས། བསམ་ངན་འཆར་ན་ཨེ་ནི་བསོད་ནམས་ཉམས་པའི་རྟགས་ཟེར་ཏེ། ག་ང་ཏང་རྫིང་ཅིག་ཡོད་ན་དེ་ནང་ཆུ་ཡོང་བ་པོ་ཅིག་ལྟག་པོ་ན་ཡུ་རེ་ཡོད་ཀྱག། འོ་དེ་ནང་ལྟག་པའི་ཡུ་རེ་ནང་ཡུ་ར་ནང་ཆུ་ཆད་དེ་མེད་ན་ཀུ་ལེ་ཀུ་ལེ་རྫིང་བོ་སྐམ་ཤེས་སི་རྟགས་ཡིན་ནོག་གསུངས་ཟེར་རོ། ཡིན་ན་ཡིན་ནོག་ག་ལེ། ལྟག་པོ་ན་ཡུ་རེ་ནང་ཆུ་ཡོང་ང་མེད་ན་ཡོ་རྫིང་བོའི་ནང་ཡོད་མཁན་ནི་ཆུ་ནི་ཡོ་བ་བུད་དེ་ཆ་ཆ་ནོག། ཨེ་ནི་རྫིང་བོ་ཀུ་ལེ་ཀུ་ལེ་སྐམ་ཤེས་ཅང་ཟེར་དགོས་མེད་མཁན་ཡིན་ནོག་ག་ལེ། འོ་ད་དེ་ན་ནང་ཙོགས་ལ་ང་ཏང་བསམ་བློ་ངན་པ་མང་པོ་འཁོར་རེད་ན་འོ་དོ་ཅིའི་རྟགས་ཡིན་ནོག་ཟེར་ན་པོ་ཅིག་ང་ཏང་བསོད་བདེ་བསོད་ནམས་པོ་ཟད་པའི་རྟགས་ཡིན་ནོག། བསོད་བདེ་བསོད་ནམས་པོ་ཉམས་པའི་རྟགས་ཡིན་ནོག་ཟེར་ཏེ་ནོག། བསམ་ངན་འཆར་ན་བསོད་ནམས་ཉམས་པའི་རྟགས་གསུངས་སེ་འདུག་ག་ལེ། འོ་ད་ང་ཏང་ནམ་སང་བསམ་བློ་ངན་པ་འཁོར་མ་བཅུག་ག་བོར་དགོས་ཤེས་པོ་མང་སྟེ་ཁག་ཅན་ཅིག་སོང་པ་སང་ན་འོ་ཉེས་པའི་ཚོགས་ཕྲ་ཞིང་ཕྲ་བ་རྣམས་ཀྱང་ཟེར་ན་པོ་ཅིག་ད་དེ་ན་ཙོགས་ལ་ང་ཏང་ཉེས་པའི་ཚོགས་པོ་ལ་ཧ་ལེ་འོ་ད་ག་ཁེ་ཏེ་ན་ལུས་ངག་ཡིད་གསུམ་ཀའི་སྒོ་ན་འོ་སྡིག་པ་མི་དགེ་བ་སྣ་ཚོགས་པ་ཞིག་ཡིན་ནོག། ཡིན་ནའང་ལུས་ངག་ཡིད་གསུམ་པོ་ད་ཁོ་རགས་པ་སོང་པ་སང་ན་ད་རུང་ང་ཏང་བཀག་ཆ་ལ་ལྷ་རིག་ཡོང་ང་ནོག། སེམས་སི་ནང་འོ་ད་ཉོན་མོངས་པའི་བསམ་བློ་བསམ་བློ་ངན་པ་འཁོར་ཤེས་ཁོ་མི་ཡང་ཧ་གོ་བ་མེད་པ་སང་ན་ཨེ་ནི་ང་ཏང་བསམ་བློ་མི་འདྲ་དགུ་འདྲ་འཁོར་ཏེ་བསམ་ངན་འོ་ད་མང་པོ་ཞིག་བཏང་ཡོད་ན་འོ་དེ་ཀ་ན་ང་ཏང་ཅི་བྱེད་ཀྱག། སྡིག་པ་སྣ་ཚོགས་པ་ཅིག་བསགས་ཀྱག། ཨེ་ནི་སྐྱེ་བ་སྔན་མ་ན་ཡོད་མཁན་ནི་བསོད་བདེ་བསོད་ནམས་ཚང་མ་ཉམས་ཏེ་འོ་རང་བསོད་ནམས་ཆུང་ངུན་འོ་བསོད་བདེ་ཆུང་ངུན་འོ་མི་ལས་ངན་པ་འགྱུར་ཅེས་སི་རྒྱུ་འོ་དེ་ཀ་ན་ཆེད་ཀྱག། སོང་པ་སང་ན་ད་ང་ཏང་ཚང་མས་འོ་ད་དེ་ནི་ག་སྔར་བསགས་བཞིན་པའི་སྡིག་པ་མི་དགེ་བ་ལ་འོ་དེ་ནི་བཤགས་སྡོམ་བཅོ་ཅེས། འོ་དག་ས་སྡིག་པ་མི་དགེ་བ་མི་བསགས་ཅེས། མ་འོངས་པ་ན་ཡང་སྡིག་པ་མི་དགེ་བའི་ལས་ལ་ང་མི་འཇུག་བསམ་སྟེ་རང་ནང་རང་རང་ཡིན། འོ་བསམ་བློ་བཏང་སྟེ་དམ་བཅའ་བཅོས་ཏེ་ཁས་ལེན་བཅོས་ཏེ་འོ་ཟུག་ཞིག་བསམ་བློ་བཏང་ཡ་ན་ཨེ་ནི་ང་ཏང་བདེན་པའི་རང་འོ་ད་སྡིག་པའི་ཚོགས་སྤང་ཅེས་པོ་འོ་ཟུག་སྤང་དགོས་ཟེར་ཀྱག། ད་འོ་ན་སྔར་བསགས་པའི་སྡིག་པ་ལ་ང་ཏང་བཤགས་སྡོམ་བཅོས་ན་ག་ཟུག་གི་བཅོ་དགོས་ས་ནོག་ཟེར་ན་པོ་ཅིག་ད་དེ་རིང་ངས་འོ་དེ་སྐོར་ལ་ཞུ་ཅེས་ཡིན། ཨེ་ནི་དག་ས་ཡི་ཀ་ན་ཞུ་གི་ན་ང་ཏང་ཡི་ཀ་ན་བཀལ་ཏེ་ཡོད། ཨེ་ནི་ག་ཁེ་ཏེ་ན་འོ་ད་ང་ཏང་དེ་ནི་ག་ཉེས་པའི་ཚོགས་ཕྲ་ཞིང་ཕྲ་བ་རྣམས་ཀྱང་སྤོང་བ་དང་ཟེར་ན་པོ་ཅིག་འོ་ད་འདིའི་སྐབས་སུ་འོ་དེ་ནི་སྡིག་པ་ཕྲ་ཞིང་ཕྲ་བ་རྣམས་འོ་དེ་ནི་ག་གཉེན་པོ་འོ་དེ་ནི་ག་སྟོབས་བཞིའི་སྒོ་ན་འོ་དེ་ནི་སྦྱངས་ཏེ་མི་དགེ་བ་དགེ་མི་དགེ་བླང་དོར་ལ་འོ་འཇུག་དགོས་ས་ནོག་ཞུ་ཅེས་ནོག་ད། འོ་ན་གཉེན་པོ་སྟོབས་བཞི་ཅི་ནོག། འོ་ན་སྡིག་པ་བསགས་ཅེས་ལ་གཉེན་པོ་སྟོབས་བཞིའི་སྒོ་ན་བསགས་དགོས་ས་ནོག་ཟེར་མཁན་ནི་ཞལ་ཏ་འོ་ཁེ་ཏེ་ན་མ་མང་པོ་ཚོར་བ། གཉེན་པོ་སྟོབས་བཞི་ཅི་ནོག་ཟེར་ན་ད་དེ་རིང་ང་ཏང་གཙོ་ཡི་ཀ་ཞུ་ཅེས་པོ་འོ་དེ་ནོག་ད། འོ་ད་གཉེན་པོ་སྟོབས་བཞིའི་སྒོ་ན་ང་ཏང་སྡིག་པ་ཞིག་དག་ཡིན་ན་སྡིག་པ་ཞིག་ང་ཏང་བཤགས་ཟེར་ན་འོ་ད་བདེན་པ་རང་ཨེ་ནི་ང་ཏང་སྡིག་པ་ཁེ་ཏེ་ན་སྔར་བསགས་པའི་སྡིག་པ་ཁེ་ཏེ་ན་རྩ་བ་ཉིད་ན་མེད་མཁན་ཆ་ཅེས་ལ་འོ་ད་ང་ཏང་ཕན་ཐོགས་པོ་འོ་དེ་ཀ་ནས་ཡོང་བ་ཀྱག། འོ་ད་གཉེན་པོ་སྟོབས་བཞི་ག་ཟུག་ཞིག་ག་ཞུ་བ་ནོག་ཟེར་ན་པོ་ཅིག་ཨེ་ནི་སུན་འབྱིན་པའི་སྟོབས། གཉེན་པོ་ཀུན་ཏུ་སྤྱོད་པའི་སྟོབས། ཉེས་པ་ལ་སླར་ལྡོག་པའི་སྟོབས། འོ་དེ་ནི་རྟེན་གྱི་སྟོབས་ཟེར་ཏེ་སྟོབས་བཞི་ཞུ་ནོག་ད་ཧ་ལེ། ད་འོ་ན་གོ་མའི་ཀ་དང་པོའི་ཀ་སུན་འབྱིན་པའི་སྟོབས་ཟེར་ན་པོ་ཅིག་ད་ག་ཟུག་གི་ཞུ་བ་ནོག་ཟེར་ན་པོ་ཅིག་ང་ཏང་འོ་ད་སུན་འབྱིན་པ་ཟེར་ན་ཧ་ལེ་སུན་འབྱིན་པ་ཟེར་ན་ད་དེའོ་འོ་མི་བོར་ཅེས་ཕིངས་ཏེ་བཏང་ཅེས་ལ། འོ་ད་སུན་འབྱིན་པ་ཟེར་ན་པོ་ཅིག་ག་ཁེ་ཏེ་ན་སྔར་བསགས་པའི་འོ་སྡིག་པ་ཡིན་ན་མི་དགེ་བ་ཡིན་ན་ལྟུང་བ་ཡིན་ན་འོ་དེ་ཚང་མ་ལ་སྙིང་ཐག་པ་ན་ང་ཏང་འགྱོད་སེམས་ཡོང་དགོས་ཤེས་པོ་འོ་ད་སྡིག་པ་མི་དགེ་བ་དག་ཅེས་སི་ཡོད་ནའང་མེད་ནའང་ཅིག་ཡིན་ཀྱག་ད། འོ་ད་དེ་ཡོད་ན་ཨེ་ནི་ང་ཏང་ད་ག་ཁེ་ཏེ་ན་ཨེ་ནི་ཡང་གསུམ་པོ་ཁེ་ཏེ་ན་རང་ཤུགས་ཀྱིས་ཁོ་རང་ཡོང་ཆེད་ཀྱག། སོང་པ་སང་ན་སྟོབས་བཞི་ནང་གཙོ་བོ་ཁེ་ཏེ་ན་ཅི་ཡིན་ཀྱག། འོ་ད་གཉེན་པོ་འོ་ད་ག་སུན་འབྱིན་པའི་སྟོབས་ཡིན་ཀྱག་ད། འོ་ད་སུན་འབྱིན་པའི་སྟོབས་ཟེར་ན་པོ་ཅིག་ང་ཏང་རང་ན་རང་ཡིན་རང་གིས་སྡིག་པ་མི་དགེ་བའི་ལས་སྣ་ཚོགས་པ་ཞིག་བསགས་མཁན་པོ་ཧ་གོ་སྟེ་འོ་དེ་ངོ་ལ་འགྱོད་སེམས་སྐྱེ་ཅེས། དཔེར་ན་ང་ཏང་དག་ས་ང་ཏང་ཧ་གོ་ཡིན་ཅིག་དང་ང་ཏང་སྡིག་པ་མི་དགེ་བ་བསགས་ཏེ་ཀྱག་ད། སྔར་ཨེ་ནི་ག་དག་ས་ང་ཏང་མཐོང་མ་མཐོང་ང་ཚོར་མ་ཚོར་ང་ཏང་སེམས་པའི་ཀ་ང་ཏང་སྐྱེ་བ་བརྒྱ་ཕྲག་མང་པོ་ན་བསགས་པའི་འོ་ལས་ངན་སྡིག་སྒྲིབ་མ་མང་པོ་ཅིག་ཡོད་ཀྱག། འོ་ད་དག་ས་དེ་ག་ང་ཏང་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ། ཨེ་ནི་བདེན་པ་ཨེ་ནི་དགེ་སྡིག་བླང་དོར་ཤེས་ཏེ། འོ་དེ་ནས་ང་ཏང་ད་དགེ་སྡིག་བླང་དོར་ལ་འཇུག་ཅེས་སི་དུས་ཚོད་ཡོད་ཅེས་པོ་ཁེ་ཏེ་ན་མ་སྐབས་བཟང་པོ་ཞིག་དང་སྐབས་བདེ་མོ་ཞིག་ཡིན་ཀྱག། ཅི་ཡིན་ཀྱག། སྔར་བསགས་པའི་ལས་ངན་སྡིག་སྒྲིབ་ཚང་མ་འོ་དེ་ནས་ག་ཁེ་ཏེ་ན་དག་བཅུག་ཅེས་མེད་མཁན་བཅོ་ཅེས། འོ་ད་དེ་ལས་ངན་སྡིག་སྒྲིབ་ཚང་མ་དག་ཨན་པོ་ཅིག་ཨེ་ནི་ང་ཏང་རེ་བ་དང་འདོད་པ་ཡོད་མཁན་ནང་བཞིན་ཅིག་ཨེ་ནི་སྐྱེ་བ་སྟིང་མ་བདེ་འགྲོ་ལྷ་མིའི་གོ་འཕང་ཡང་ནས་ཡང་དུ་ཐོབ་སྟེ་ཨེ་ནི་རིམ་གྱིས་རིམ་གྱིས་རང་གི་དེ་ནི་ནང་ངོས་སི་ཡོན་ཏན་དང་རྟོགས་པའི་ལུང་གི་ཡོན་ཏན་དང་རྟོགས་པའི་ཡོན་ཏན་ཚང་མ་ཡར་རྒྱས་ཆེན་ཅིག་ཆེན་ཅིག་ཨེ་ནི་ང་ཏང་ས་དང་ལམ་གྱི་རིམ་པས་ཨེ་ནི་ནམ་ཞིག་ན་འོ་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ཅེས་སི་གོ་སྐབས་པོ་ཁྱེར་ཏེ་ན་འོ་དེ་ནི་ཡོང་བ་ཀྱག། འོ་ད་དེ་ཡོང་ང་ལ་འོ་ད་ང་ཏང་ཅི་ཅོ་དགོས་འདུག་ཟེར་ན་སུན་འབྱིན་པའི་སྟོབས་ཟེར་པོ་ཅིག་རང་དགེ་སྡིག་བླང་དོར་ཧ་གོ་བའི་སྒོ་ནས་སྡིག་པའི་ཚོགས་པོ་ལ་འོ་དེ་ནི་ག་འགྱོད་སེམས་སྐྱེས་ཏེ་ད་དུས་རྒྱུན་ན་ང་ཏང་ཞུ་ཅ་མེད་ན་སྔར་བྱས་ལ་འགྱོད་སེམས་ཟེར་ཏེ་འོ་སྔར་སྡིག་པ་མི་དགེ་བ་ག་ཟུག་ཞིག་བསགས་ཏེ་ཡོད་ན་འོ་དེ་ལ་འགྱོད་པ་དྲག་པོ་སྐྱེས་ཏེ་ང་ཏང་བཤགས་པ་ཞུས་ན་འོ་ད་བདེན་པ་རང་འགྱོད་སེམས་ཡོད། སྐྱེ་ཅེས་པོ་ཡོད་ཅེས་པོ་ཁོ་རང་ག་ན། ཨེ་ནི་ང་ཏང་ཅི་ཆེད་ཀྱག་ཟེར་ན་འོ་ད་སྡིག་པ་འོ་དག་སྟེ་ཆེད་ཀྱག་ད། ཅི་ཡ་ཟེར་ན་ང་ཏང་འགྱོད་སེམས་སྐྱེ་དང་པོ་ཅིག་འོ་ད་དེ་ནི་རང་གི་འགྱོད་པ་སྐྱེ་ཡན་པོ་ཅིག་དེ་ལ་ང་ཏང་སེམས་སི་ནང་ཁྱེར་ཏེ་ན་འོ་ད་དེ་ད་འགྲིག་སྟེ་མི་ནུག་ང་ནོར་འཁྲུལ་བཅོས་ཏོག་ཟེར་མཁན་པོ་ཧ་གོ་ཡན་པོ་ཅིག་འོ་ད་ཕྱིན་ཆད་དུ་འོ་དེ་རིགས་ལ་ང་ཏང་མི་འཇུག་ཅེས་ལ་ཕན་ནེད་ཀྱག། འོ་ད་དེ་ཁོ་འགྱོད་སེམས་སྐྱེས་པ་སང་ན་དེ་ནི་དེ་ག་ན་འོ་གཉེན་པོ་ཀུན་ཏུ་སྤྱོད་པའི་སྟོབས་དེ་དོན་དག་ད་ང་ཅི་རེ་ཅོ་དགོས་ཤེས་ནི་ཟེར་ན་པོ་ཅིག་འོ་དེ་ནི་ཚོགས་བསོད་ནམས་བསྟེན་ཅེས་དགེ་བ་དགེ་སྦྱོར་ཅོ་ཕྱག་སྐོར་ར་བསགས་ཅེས་ལ་བརྩོན་ཅེས་པོ་འགྱོད་སེམས་སྐྱེ་མཁན་པོའི་ག་ན་ང་ཏང་ཡོང་བ་ཀྱག་ད། འོ་ད་དེ་ཡོང་བ་སང་ན་འོ་ད་ང་ཏང་སུན་འབྱིན་པའི་སྟོབས་པོ་ཁྱེར་ཏེ་ན་མ་ཁག་ཅན་ཆེད་ཀྱག། སུན་འབྱིན་པའི་སྟོབས་པོ་ཅི་ནོག་ཟེར་ན་འོ་རང་གིས་འོ་ད་སྡིག་པ་མི་དགེ་བའི་ལས་ཆེ་ཆུང་ག་ཟུག་ཞིག་བསགས་ཏེ་ཡོད་ན་ཡང་འོ་དོ་ལ་འགྱོད་པ་དྲག་པོ་སྐྱེ་ཅེས་འགྱོད་སེམས་སྐྱེ་ཅེས་པོ་ཁྱེར་ཏེ་ན་འོ་ད་སུན་འབྱིན་པའི་སྟོབས་ཡིན་པ་སང་ན་འོ་ད་སུན་འབྱིན་པའི་སྟོབས་དང་ལྡན་པའི་སྒོ་ནས་ང་ཏང་བཤགས་པ་ཞིག་ཞུས་ན། འོ་ད་དེ་ནི་སྡིག་པ་དེ་འོ་ད་དག་མི་དག་ཐེ་ཚོམ་མེད་ཀྱག། ད་སྡིག་པ་100%དག་སྟེ་ཆེད་ཀྱག། སོང་པ་སང་ན་འོ་ད་ང་ཏང་ནམ་སང་འོ་ད་གང་འོ་ཞིག་ག་དེ་ནི་ང་ཏང་ཧ་ལ་དགེ་བ་དགེ་སྦྱོར་ག་ཟུག་ཞིག་རྒྱ་ཆེ་ཆུང་ག་ཟུག་ཞིག་བྱས་ན་འོ་དོ་ལ་རང་གིས་སྔར་བསགས་པའི་ལས་ངན་སྡིག་སྒྲིབ་ཐམས་ཅད་ལ་འགྱོད་པ་དྲག་པོ་སྐྱེས་པའི་སྒོ་ནའམ་འགྱོད་སེམས་དྲག་པོ་བསྟེན་པའི་སྒོ་ནའམ་ཡང་ན་སུན་འབྱིན་པའི་སྟོབས་བསྟེན་པའི་སྒོ་ན་འོ་ད་ང་ཏང་ཚོགས་བསགས་སྒྲིབ་སྦྱང་ག་ཟུག་ཞིག་བཅོས་ན་ཡང་འོ་ད་དེ་ཀུན་ཁྱེར་ཏེ་ན་འོ་ད་ང་ཏང་སྡིག་པ་བསགས་ཅེས་སི་འོ་ཐབས་ལམ་འོ་སྡིག་པ་དག་ཅེས་སི་ཐབས་ལམ་འོ་ཚང་མ་སང་རྒྱལ་ལ་ཞིག་ཡིན་ཀྱག། སོང་པ་སང་ན་ད་འོ་དེ་ཡིན་ཀྱག། ད་དེ་ནི་གཉིས་པའི་ཀ་ཁྱེར་ཏེ་ན་ཅི་ནོག་ཟེར་ན་གཉེན་པོ་ཀུན་ཏུ་སྤྱོད་པའི་སྟོབས་ཟེར་ཏེ་ཧ་ལེ། འོ་ད་གཉེན་པོ་ཀུན་ཏུ་སྤྱོད་པའི་སྟོབས་དང་འགྱོད་སེམས་སྐྱེས་པའི་སྒོ་ནས་འོ་ད་དེ་སྡིག་པ་དག་ཅེས་སི་དོན་དག་ང་ཏང་གཉེན་པོ་ག་ཟུག་ཞིག་ཁ་གནོན་ཅིག་ཁ་བདེ་ག་ཟུག་ཞིག་བསྟེན་དགོས་འདུག། དེ་ལྡོག་ཕྱོགས་ཧ་ལེ་དགེ་བ་ག་ཟུག་ཞིག་སྒྲུབ་པ་ལ་བརྟེན་ནས་དེ་ནི་དེ་སྡིག་པ་ཀུན་དག་ཅེས་འདུག་ཟེར་ན་པོ་ཅིག། འོ་ད་དེ་ལ་ང་ཏང་ཟེར་ནི་ག་ཁྱེར་ཏེ་ན་འོ་ད་ང་ཏང་དཔེར་ན་ང་ཏང་ཆོས་སིལ་ཅེས། སྒྲོལ་མ་འདོན་ཅེས། ཁ་འདོན་དགེ་སྦྱོར་བསགས་ཅེས་འདོན་ཅེས། འོ་ད་དེ་ནས་ང་ཏང་གཟུངས་སྔགས་དང་མ་ཎི་བགྲང་ཅེས། འོ་དེ་ཚང་མ་ཁྱེར་ཏེ་ན་ཅི་ཡིན་ཀྱག་ཟེར་ན་འོ་ད་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག། སོང་པ་སང་ན་འོ་ད་ང་ཏང་ག་འབུམ་དང་བརྒྱ་སྟོང་པ་དང་ཉི་ཁྲི་ལ་སོགས་པའི་ཕྱག་དཔེ་འདོན་ཅེས་ཀུན་ཁྱེར་ཏེ་ན་ང་ཏང་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག་ད། རང་ཡིན་སྟོན་ནེད་ན་འདྲ། ཨེ་ནི་རང་ནང་ཁང་པའི་ནང་ང་ཡང་མི་ཆོས་སིལ་མཁན་ཅིག་དང་ཞུས་ཏེ་འདོན་བཅུག་སྟེ་དེ་ཀུན་ལ་བསྙེན་བཀུར་དང་གསོལ་ཇ་འདོན་ཐང་ཕུལ་ཅེས་ན་འོ་དེ་ཚང་མ་ཁྱེར་ཏེ་ན་ང་ཏང་ཅི་ན་ཆེད་ཀྱག་ཟེར་ན་འོ་ད་དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་ཟེར་ན་ཆེད་ཀྱག། འོ་སོང་པ་སང་ན་དེ་ན་ཙོགས་ལ་ང་ཏང་ཨེ་ནི་ག་སངས་རྒྱས་སི་བཀའ་དང་དགོངས་འགྲེལ་དང་དེ་བསྟན་བཅོས་ཚང་མ་ལ་ཐོས་པ་བསགས་ཅེས། འོ་དེ་ཚང་མ་ལ་སློབ་སྦྱོང་བཅོ་ཅེས། འོ་ད་ག་མདོར་བསྡུ་ན་ང་ཏང་མདོ་དང་བསྟན་བཅོས་མང་པོ་ཞིག་ལ་བརྟེན་པའི་ཐོས་བསམ་སློབ་གཉེར་བཅོ་ཅེས། འོ་ད་ང་ཏང་དཔེར་ན་ད་ན་བཟུང་སྟེ་དེ་རིང་ང་ཏང་ཆོས་ཤིག་ཉན་ནེད་ན་འོ་དེ་ཆོས་ཉན་ཅེས་པོའང་ཅི་ཡིན་ཀྱག་ཉན་ཨེ་ནི་ག་ཁྱེར་ཏེ་ན་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག། ད་དེ་ག་ན་ང་ཏང་སྡིག་པ་མི་དགེ་བ་མང་པོ་ཞིག་དག་སྟེ་ཆེད་ཀྱག། དགེ་བའི་ཚོགས་རྒྱ་ཆེན་མོ་ཞིག་ང་ཏང་སྒྲུབ་སྟེ་ཡོང་བ་ཀྱག། སོང་པ་སང་ན་གཉེན་པོ་ཀུན་ཏུ་སྤྱོད་པ་ལ་གཉེན་པོ་བསྟེན་སྟངས་པོ་ལ་འོ་མདོ་སྡེ་ཟབ་མོ་ལ་བརྟེན་པ་ཟེར་པོ་ཅིག། འོ་སངས་རྒྱས་སི་བཀའ་དང་དགོངས་འགྲེལ་དང་དེ་བསྟན་བཅོས་ཚང་མ་ང་ཏང་ཐོས་པ་བསགས་ཅེས། དེ་ཀུན་ལ་ང་ཏང་འོ་དེ་ནས་འཆང་བ་དང་ཀློག་པ་དང་ཀུན་ཆུབ་པ་དང་གསུངས་ཏེ་ཡོང་འདུག་ག་ལེ། འོ་ད་དཔེ་ཆ་སིལ་ཅེས། དཔེ་ཆའི་ཀ་ན་ཕྱག་དབྱངས་གསུང་ཅེས། ད་འོ་དེ་ལ་སོགས་པ་ཁྱེར་ཏེ་ན་འོ་ང་ཏང་གཉེན་པོ་ཀུན་ཏུ་སྤྱོད་པའི་སྟོབས་ལ་ཡིན་ཀྱག། དེ་ན་ཙོགས་ལ་ཨེ་ནི་ང་ཏང་སྟོང་པ་ཉིད་ལ་ཧ་ལེ་གཟུགས་ལ་སོགས་པའི་འོ་ད་མདོར་བསྡུ་ན་ང་ཏང་མཐོང་མཁན་ནི་ཆོས་ཐམས་ཅད་ང་ཏང་དག་ས་སྣང་ད་སྣང་འདུག། ཡིན་ནའང་དཔེ་ཆ་ངོ་ནི་ནང་ནི་དེ་ཐམས་ཅད་སྣང་བ་ནང་བཞིན་ཅིག་མེད་ཀྱག། དག་ས་ང་ཏང་འོ་དེ་ཚང་མ་ཆགས་ཏེ་འོ་དེ་ཚང་མ་ལ་ཞེན་པ་སང་ན་ཡང་དེ་ཀ་ན་ང་ཏང་སྡིག་པ་མི་དགེ་བ་སོགས་སོང་པ་སང་ན་འོ་ད་ཆོས་ཐམས་ཅད་བདེན་པར་གྲུབ་སྟེ་མི་ནུག་བསམ་སྟེ་འོ་སྟོང་པ་ཉིད་ཀྱི་སྐོར་ལ་ང་ཏང་བསམ་བློ་བཏང་ཨན་པོ་ཅིག། འོ་ད་དེ་ཀ་ན་ཡང་དེའང་ཁྱེར་ཏེ་ན་འོ་དེ་ནི་ཐ་ན་བཟུང་སྟེ་ང་ཏང་སྟོང་ཉིད་ཟེར་མཁན་པོ་ཀ་ཟུག་ཞིག་ཡིན་ནས་བསམ་སྟེ་ཨེ་ནི་ག་ཐེ་ཚོམ་སྐྱེ་བ་ཙམ་གྱིས་ཀྱང་ང་ཏང་སྐྱེ་བ་སྔན་མར་བརྒྱ་ཕྲག་མང་པོ་ན་བསགས་པའི་ལས་ངན་སྡིག་སྒྲིབ་མང་པོ་ཅིག་དག་སྟེ་ཆེ་གསུང་ང་ནོག། འོ་སྟོང་ཉིད་ལ་ཐེ་ཚོམ་སྐྱེ་བ་ཙམ་གྱིས་འཁོར་བ་སྐྱེ་ཅེས་འཁོར་བ་དམྱལ་བ་ཡི་དྭགས་དུད་འགྲོ་རྣམས་མདོར་བསྡུ་ན་འཁོར་བའི་གནས་སུ་སྐྱེ་ཅེས་སི་འོ་ང་ཏང་ལས་པོ་ཁྱེར་ཏེ་ན་ཧྲུལ་པོར་བཅོས་གསུང་ང་ནོག། འོ་ནུས་པ་མེད་མཁན་བཅོས་གསུང་ང་ནོག། འོ་ད་དེ་ན་ཙོགས་ལ་ཨེ་ནི་ང་ཏང་སྔགས་ཧ་ལེ་དེ་ནི་ཡིག་བརྒྱ་དང་མ་ཎི་དང་གཟུངས་སྔགས་དང་འོ་ད་དེ་ཚང་མ་ང་ཏང་བརྒྱ་ཕྲག་སྟོང་ཕྲག་འབུམ་ཕྲག་ང་ཏང་བཟླས་བརྗོད་བཅོས་ཏེ་ཡང་ཡང་སྐྱོར་ཆ་ཀུན་ཅི་བྱེད་ཀྱག་ཟེར་ན་འོ་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག་ད། འོ་ད་དེ་ན་ཙོགས་ལ་ང་ཏང་དེ་ནི་ཧ་ལེ་ག་ཁྱེར་ཏེ་ན་དད་པའི་སངས་རྒྱས་ཀྱི་ཨེ་ནི་སྐུ་གཟུགས་བཞེངས་ཅེས། འོ་མཆོད་རྟེན་བཞེངས་ཅེས། མ་ཎི་བཞེངས་ཅེས། འོ་ད་དེ་ཟུག་གི་ལས་ལ་ང་ཏང་འཇུག་གེད་ན་འོ་དེ་ཚང་མ་ཡང་འོ་ད་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག། ད་དེ་ན་ཙོགས་ལ་ཨེ་ནི་སངས་རྒྱས་དང་འོ་སོང་པ་སང་ན་དེ་ནི་མཆོད་རྟེན་སོགས་ལ་ང་ཏང་ཨེ་ནི་ག་ཁྱེར་ཏེ་ན་མཆོད་པ་སྣ་ཚོགས་པ་ཧ་ལེ་ཡོན་ཆབ་ཕུལ་ཅེས་མཆོད་མེ་ཕུལ་ཅེས། འོ་ད་དེ་ནི་མཆོད་རྟེན་དང་མ་ཎི་ཅི་དང་ཡོད་ཚད་འདྲ་མ་སོང་སྟེ་ང་ཏང་དེ་ཀ་ན་བཙོག་པོ་ཅི་དང་དེ་ཚང་མ་ཨེ་ནི་ཁྱིམ་ས་ཞག་ག་ཞིག་ཡོད་ན་འོ་དེ་ཀུན་གཙང་མ་བཅོ་ཅེས། ཨེ་ནི་མཆོད་རྟེན་ལ་དཀར་རྩི་ཞུ་ཅེས། འོ་ད་དེ་ན་ཙོགས་ལ་དེ་ནི་ད་ང་ཏང་ཧ་ལེ་ག་ཁྱེར་ཏེ་ན་འོ་ད་ང་ཏང་དེ་ནི་མེན་ཏོག་ཕུལ་ཅེས། ད་ག་ཁྱེར་ཏེ་ན་མཆོད་པའི་དངོས་པོ་རང་ང་འབྱོར་མཁན་ཀ་ཟུག་ཞིག་ཡོད་ན་འོ་དེ་དེ་ནི་སངས་རྒྱས་སི་སྐུ་གསུང་ཐུགས་རྟེན་ངོ་ལ་ཕུལ་ལན་པོ་ཅིག། འོ་དེ་ཚང་མ་ཁྱེར་ཏེ་ན་ང་ཏང་མཆོད་པ་ལ་བརྟེན་པའི་སྒོ་ནས་འོ་དེ་ནི་ག་ཁྱེར་ཏེ་ན་གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག། ད་དེ་ན་ཙོགས་ལ་ཨེ་ནི་སངས་རྒྱས་དང་བྱང་ཆུབ་སེམས་དཔའི་འོ་ང་ཏང་ད་ནི་དཔེར་ན་སྟོན་པ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་དཔལ་རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ། འོ་ཟུག་གི་སངས་རྒྱས་སི་མཚན་བརྗོད་པའི་སྒོ་ནས་སངས་རྒྱས་ལ་ཨེ་ནི་ག་ང་ཏང་མཚན་སྔགས་བརྗོད་ཅེས་ཀུན་ཁྱེར་ཏེ་ན་ཡང་འོ་ད་སངས་རྒྱས་ཀྱི་མཚན་ལ་བརྟེན་པའི་སྒོ་ནས་ཨེ་ནི་ག་ཁྱེར་ཏེ་ན་ང་ཏང་གཉེན་པོ་ཀུན་མདོར་བསྡུ་ན་ཨེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་ཟེར་པོ་ཅིག་ད་ང་ཏང་སྡིག་པ་མི་དགེ་བའི་ཚོགས་བསགས་ཅེས་ལ་སྔར་བྱས་པ་ལ་འགྱོད་སེམས་དྲག་པོ་དང་ལྡན་པའི་སྒོ་ནས། འོ་ད་དེ་ནི་ག་ཁྱེར་ཏེ་ན་མདོ་སྡེ་ཟབ་མོ་ལ་བརྟེན་པ་ཟེར་པོ་ཅིག། འོ་མདོ་དང་དེ་དགོངས་འགྲེལ་གྱི་བསྟན་བཅོས་ལ་ཐོས་བསམ་བཅོ་ཅེས་ན་འོ་དེ་ཚང་མ་ལ་འོ་ང་ཏང་སིལ་ཅེས་འོ་ཟུག་བཅོ་ཅེས། ཨེ་ནི་སྟོང་པ་ཉིད་ལ་བརྟེན་པ་ཟེར་པོ་ཅིག་སྟོང་ཉིད་ལ་བསམ་བློ་བཏང་སྟེ་སྟོང་ཉིད་སྒོམ་ཅེས། ཨེ་ནི་བཟླས་བརྗོད་ལ་བརྟེན་པ་ཟེར་པོ་ཅིག་སྔགས་དང་གཟུངས་སྔགས་དང་མ་ཎི་ལ་སོགས་པ་ང་ཏང་ཡང་ཡང་བཟླས་བརྗོད་བཅོ་ཅེས། ཨེ་ནི་སྐུ་གཟུགས་ལ་བརྟེན་པ་ཟེར་པོ་ཅིག་ཨེ་ནི་ག་ཁྱེར་ཏེ་ན་སངས་རྒྱས་སི་སྐུ་གསུང་ཐུགས་རྟེན་བཞེངས་ཅེས། འོ་དེ་ན་ཙོགས་ལ་དེ་ནི་ག་ཁྱེར་ཏེ་ན་མཆོད་པ་ལ་བརྟེན་པ་ཟེར་པོ་ཅིག་སངས་རྒྱས་སི་སྐུ་གསུང་ཐུགས་རྟེན་ལ་ང་ཏང་མཆོད་པ་ཕུལ་ཅེས། ཨེ་ནི་མཚན་ལ་བརྟེན་པ་ཟེར་པོ་ཅིག་འོ་ད་དཔེར་ན་ང་ཏང་ལྟུང་བཤགས་ངོ་ནི་ན་དེ་བཞིན་གཤེགས་པ་དེ་ནི་ག་ཁྱེར་ཏེ་ན་ང་ཏང་ཧ་ལེ་འོ་ད་དེ་ནི་མེ་ཏོག་དཔལ་ལ་ཕྱག་འཚལ་ལོ་ཟེར་མཁན་དང་ད་ང་ཏང་ནི་སངས་རྒྱས་དང་དེ་བཞིན་གཤེགས་པ་དེ་ནི་35འི་མཚན་བརྗོད་ཙ་ན་འོ་དེ་ཀུན་ཁྱེར་ཏེ་ན་ང་ཏང་སྡིག་པ་བཤགས་ཅེས་སི་ཐབས་ལམ་ཡོད་ན་མེད་ན་ཅི་ཡིན་ཀྱག། གཉེན་པོ་ཀུན་ཏུ་སྤྱོད་པའི་སྟོབས་ཡིན་ཀྱག་ད། འོ་སོང་ཨ་ལེ། སོང་པ་སང་ན་འོ་ད་ག་ཁྱེར་ཏེ་ན་འོ་སུན་འབྱིན་པའི་སྟོབས་ཨེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས་ཟེར་ཏེ་གཉིས་པའི་ཀ། ད་གསུམ་པའི་ཀ་ཨེ་ནི་ཉེས་པ་ལ་སླར་ལྡོག་པའི་སྟོབས་ཟེར་ཏེ་ཨ་ལེ། འོ་ད་ཉེས་པ་ལ་སླར་ལྡོག་པའི་སྟོབས་ཟེར་པོ་ཅིག། འོ་ད་དེ་ནི་ང་རང་གི་སྡིག་པ་མི་དགེ་བ་བཅོ་མཁན་པོ་ལ་རང་ཧ་གོ་སྟེ་གོ་ན་འོ་ད་ཕྱིན་ཆད་ལ་འོ་ང་སྲོག་ལ་བབ་ཀྱང་འོ་དེའི་སྡིག་པ་མི་དགེ་བའི་ལས་ད་ང་ནམ་ཡང་མི་བསགས་ནམ་ཡང་མི་འཇུག་སེམས་ཏེ་འོ་ད་ཕྱིན་ཆད་ལ་སྡོམ་སེམས་སྐྱེ་ཅེས་པོ་ལ་འོ་ད་ང་ཏང་ཅི་བཅོ་ཀྱི་ཅི་ནོག་ཟེར་པོ་ཅིག་ཉེས་པ་ལ་སླར་ལྡོག་པའི་སྟོབས་ཞུ་ལོག་ད་ཧ་ལེ། ཉེས་པ་ལ་སླར་ལྡོག་པའི་སྟོབས་ཟེར་པོ་ཅིག། འོ་ད་དེ་ཉེས་པའམ་སྡིག་པ་མི་དགེ་བའམ་འོ་དེ་ཚང་མ་ལ་འོ་ད་ཕྱིན་ཆད་དུ་ནམ་ཡང་འོ་ཅི་དཀགས་པོ་ཞིག་དཔེར་ན་དག་ས་ང་ཏང་འོ་ག་ཟུག་གི་ཡོང་ཀྱག་ཟེར་ན་ཉེས་པ་ལ་སླར་ལྡོག་པའི་སྟོབས་དེ་ང་ཏང་ཡོད་མེད་ཀྱག། སྡིག་པ་མི་དགེ་བ་ཨིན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 ་ཅི་ཡང་འོ་དེ་ལ་ང་ཏང་འཇུག་ཡོད་ཀྱག། ཧ་ལེ་ག་ཁྱེར་ཏེ་ན་དེའོ་ང་མི་བཅོ་བསམ་པའི་བསམ་བློ་མ་འཁོར་ར་འོ་དེ་བཅོ་ཅེས་ལ་ང་ཏང་གོམས་པའི་དབང་གིས། འོ་ཡང་མེད་ན་གཞན་གྱི་སྐུལ་བའི་དབང་གིས། ཡང་མེད་ན་རང་གི་དང་དུ་བླངས་པའི་སྒོ་ནས་འོ་ཟུག་གི་ང་ཏང་འཇུག་ཡོད་པ་སང་ན་འོ་ད་དེ་ནི་ག་ཁྱེར་ཏེ་ན་ང་ཏང་ག་ཟུག་ཞིག་ཡོང་དགོས་ས་ནོག་ཟེར་པོ་ཅིག། འོ་སྲོག་ལ་བབ་ན་ཡང་ ཕྱིན་ཆད་དུ་འོ་ད་འདི་འོ་འདི་སྡིག་པའི་ལས་འདི་ད་ང་རང་ཚེ་དག་ས་དང་གནས་སྐབས་ཅིག་ང་རང་ཕན་ཐོགས་ཡོང་མཁན་ཅིག་ཙོགས་ཤིག་འདུག། ད་ཁོ་རྒྱུད་ནའམ་ཤུགས་ལ་ང་ལ་གནོད་དེད་པ་སང་ན་འོ་འདི་ལས་ངན་པ་དང་འདི་སྡིག་པ་མི་དགེ་བའི་ཚོགས་ཐམས་ཅད་ད་འོ་ངས་དེ་ནི་སྲོག་ལ་བབ་ཀྱང་མི་ཅོ་བསམ་པའི་འོ་ད་དེ་ལ་དེ་ནི་ག་ཁེ་ཏེ་ན་འོ་ད་ཕྱིན་ཆད་ལ་སྡོམ་སེམས་སྐྱེ་ཅེས་པོ་ལ་ང་དང་ཅི་ཞུ་ནོག། ཨེ་ནི་ག་ཁེ་ཏེ་ན་ང་དང་ཧ་ལས་དེ་ནི་ཉེས་པ་ལ་སླར་ལྡོག་པའི་སྟོབས་ཞུ་ནོག། འོ་ད་རྟེན་གྱི་སྟོབས་བཞི་པའི་ཀ། རྟེན་གྱི་སྟོབས་ཟེར་མཁན་པོ་ཅིག་འོ་དེ་ནི་རང་ཉིད་འཁོར་བ་དང་དེ་ནི་ངན་སོང་གི་སྡུག་བསྔལ་ལ་འོ་དེ་ནི་མྱོང་བར་འགྱུར། འོ་དེ་ཚང་མ་ལ་འཇིགས། འོ་དེ་ཚང་མ་ལ་སྐྲག་སྟེ་འོ་དེ་ནི་སངས་རྒྱས་དཀོན་མཆོག་རང་ལ་དེ་དཀོན་མཆོག་གསུམ་ལ་སྙིང་ཐག་པ་ནས་སྐྱབས་འགྲོ་ཅོ་ཅེས། དེ་ན་ཙོགས་ལ་གཞན་དེ་ནི་འགྲོ་བ་སེམས་ཅན་ཐམས་ཅད་ཀྱང་འོ་དེ་ནི་འཁོར་བ་དང་ངན་སོང་གི་སྡུག་བསྔལ་ལ་སྐྱོབ་པའི་ཕྱིར་དུ་འོ་དེ་ནི་ག་ཁེ་ཏེ་ན་ཐར་པ་ཐམས་ཅད་ཀྱི་གོ་འཕང་ལ་བཀོད་ཅེས། སངས་རྒྱས་ཀྱི་གོ་འཕང་ལ་བཀོད་པའི་ཕྱིར་དུ་འོ་རང་ཉིད་སངས་རྒྱས་ཀྱི་མདོར་བསྡུ་ན་ང་དང་སེམས་ཐེག་པ་ཆེན་པོའི་བྱང་ཆུབ་ཀྱི་སེམས་སྐྱེ་ཅེས། འོ་དེ་ནི་ག་ཁེ་ཏེ་ན་འོ་དེ་ཚང་མ་ཁེ་ཏེ་ན་ཅི་ནོག་ཟེར་ན་འོ་ད་ང་དང་ག་ཁེ་ཏེ་ན་རྟེན་གྱི་སྟོབས་ཡིན་ཀྱག་ད། ད་ཡང་རིགས་གཅིག་ཡང་རྟེན་གྱི་སྟོབས་ཟེར་མཁན་པོ་ཅིག་ང་དང་རྟེན་སྐུ་གསུང་ཐུགས་རྟེན་ག་ཟུག་ཞིག་ཡོད་ན་དེའང་སུ་འདུག། ད་གཙོ་བོར་རྟེན་གྱི་སྟོབས་པོ་ཅི་ཡིན་ཀྱག་ཟེར་ན་འོ་རང་ཉིད་འཁོར་བ་དང་ངན་སོང་གི་སྡུག་བསྔལ་ལ་འཇིགས་ཤིང་སྐྲག་ནས་འོ་ད་དེ་ལ་སྐྱོབ་པའི་ནུས་པ་དཀོན་མཆོག་གསུམ་ལ་ཡོད་པའི་ཡིད་ཆེས་པའི་དད་པའམ་འོ་ད་མདོར་བསྡུ་ན་དད་པ་དང་ལྡན་པའི་སྒོ་ནས་འོ་དེ་ནི་ག་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པར་ཤོག་སོགས། ད་མདོར་བསྡུ་ན་འདུན་པ་གཉིས་ལྡན་གྱི་འོ་དེ་ནི་བྱང་ཆུབ་ཀྱི་སེམས་རིན་པོ་ཆེ་འོ་ང་དང་སྐྱེ་ཅེས། བྱང་ཆུབ་ཀྱི་སེམས་ཡང་ནས་ཡང་དུ་སྐྱེ་ཅེས། འོ་ད་དེ་རང་རྒྱུད་ལ་བྱང་ཆུབ་ཀྱི་སེམས་འོ་ད་ང་དང་བཅོས་མ་ཚུན་ཆད་ཅིག་ཡང་ད་དག་ས་ད་ང་དང་བཅོས་མ་མ་ཡིན་པ་ཞིག་ད་སྐྱེ་ཐུབ་པ་མེད་ཀྱག། ཁོ་ཀུ་ལེ་ཀུ་ལེ་ང་དང་གོམས་འདྲིས་བསྟེན་ན་བཅོས་མ་མ་ཡིན་པ་འགྱུར་རེད་ཀྱག། འོ་ད་མདོར་བསྡུ་ན་བྱང་ཆུབ་མཆོག་ཏུ་སེམས་བསྐྱེད་ཅེས། ཧ་ལས་དགེ་བ་རྒྱུ་འབྲས་ལ་བཀོད་པའི་དོན་དུ་སངས་རྒྱས་ཐོབ་འདོད་ཀྱི་འོ་སེམས་བསྐྱེད་ཡང་ནས་ཡང་དུ་སྒོམ་ཅེས། བྱང་ཆུབ་ཀྱི་སེམས་ཡང་ནས་ཡང་དུ་སྒོམ་ཅེས་ཚང་མ་ཁེ་ཏེ་ན་འོ་ཅི་ནོག་ཟེར་ན་འོ་ད་རྟེན་གྱི་སྟོབས་ལ་འགྱུར་རེད་ཀྱག། འོ་སོང་པ་སང་ན་འོ་ད་དེ་རིང་ཨེ་ནི་ང་དང་ཨི་ཀ་ཨེ་ནི་ག་ཁེ་ཏེ་ན་འོ་ད་མདང་ང་དང་ས་ལས་ཉེས་པའི་ཚོགས་ཕྲ་ཞིང་ཕྲ་བ་རྣམས་ཀྱང་སྤོང་བ་དང་། འོ་དེ་ནས་དགེ་ཚོགས་མཐའ་དག་སྒྲུབ་པར་བྱེད་པ་ལ། རྟག་ཏུ་བག་དང་ལྡན་པར་བྱིན་གྱིས་རློབས་ཟེར་མཁན་ནི་འོ་དེ་ནས་ག་ང་དང་དེ་ནས་ཡོན་ཏན་གཞིར་གྱུར་མའི་ཚིག་དང་སྦྲགས་ཏེ་འོ་ད་གཉེན་པོ་སྟོབས་བཞིའི་སྒོ་ནས་སྡིག་པའི་མི་དགེ་བ་བསགས་ཚུལ་པོ་ག་ཟུག་ཞིག་ཡིན་ནོག་ཟེར་མཁན་ནི་སྐོར་ལ་འོ་ད་ང་དང་མདོར་བསྡུས་མདོར་བསྡུས་བཅོས་ཏེ་ཨེ་ནི་ཉུང་ངུན་ཅིག་གི་ནང་ཞུས་ཏེ་ནོག། ཨེ་ནི་ཀ་ཚང་པོ་རིན། ཚང་མ་ལ་ཐུགས་རྗེ་ཆེ།